ହଏ ହୋ ପାର୍ଟନର। ସେ ଏବେ ତ ଭୋଟ ଇଲେକ୍ସନ ହେଲା। ହଁ। ଯେ କାହାକେ ଦେଲ ହୋ? ଏ ଭୋଟର କଥା ନେଇ କହ ନା ଦାଦା। ସରକାର ତ କେଁ ଇଟା ଗୁଟେ ମସିନ ପରା ଗୁଟେ ଇଡ଼କିଟା ଗୁଟେ ନିକେ ଆଣିଥିଲା ଯେ ସେଥି ନିକେ ଅନ୍ଧାର ଦିଶୁଥିଲା ନା। ଅନ୍ଧାର ଦିଶୁ, ସେଥିନେ ଶଙ୍ଖ, ସେଥିନେ ସେ ପଦ୍ମ, ସେଥିନେ ହାତ, ସେଥିନେ ସେ ହାତୀ, ଘୋଡ଼ା, ସାଇକେଲ ସବୁ ଚିହ୍ନା ଦେଇ ଦେଇଥିଲା ନା ଦଦା। ସେଥିନେ ତ ଆମେ ତ ଧଙ୍ଗରା ପିଲା ଦଦା, ଆମେ ତ ଜାନି ନାଇଁ ପାରଲୁ ବୋଇଲେ ବୁଢ଼ା ବୁଢ଼ୀ ଲୋକ କାଁଟା କରବା ଦଦା ଆରୁ। ହେନ୍ତି କଥା କେଁ? ହଏ ଦଦା। ତମେ ବି ତ ରାଇଟ କଥା ଗୁଟେ କହେଲ ଯେ। ରାଇଟ ଦଦା। ସେ ମସିନ ଗୁଟେ ବି ସରକାର ସେ ନବୀନ ପଟ୍ଟନାୟକ କି ଗୋବିନ୍ଦ ପଟ୍ଟନାୟକ ହଏ ଦଦା, ସେ ଆପଣ ମାନେ ଖୁସି ତ ବଲସି ଯେ ଦଦା। ହେନ୍ତି। ହଏ। କେନ୍ତା କହିଛି ଜାଣିଛ ଭାଷଣ ଗୁଟେ? ହଁ। ସତ୍ କଥା, ତମେ ଜାଣିଛ, କହିଦ ଟିକେ ପଦେ। ଆପଣ ମାନେ ଖୁସି ତ? ରାଇଟ। ଏନ୍ତା କହିସି ଦଦା। ସେ ମନ୍ତ୍ରୀ ଦଦା। ସେନ୍ତି ଗୁଟେ ଦେଖନୁ, ସରକାର ହେଇକିନା ବାହାର କରିଛେ ବଡ଼େ ସେ ମସିନ। ହଏ। ଟିକେ ତ ବୁଢ଼ା ବୁଢ଼ୀର କଥା ଚିନ୍ତା କରବା କଥା। ନାଇଁ ଦଦା, ସେ ଶଙ୍ଖ କେ ଗୁଟେ ଡବା, ଆରୁ ପଦ୍ମ କେ ଗୁଟେ ଡବା, ଆରୁ ସବୁ ଲୋକର ଲାଗି ଗୁଟେ ଗୁଟେ ଡବା ବେଲେ ହେଟାକେ ଦେଖି କରି ଚେପେଇ ଥିତୁ। ହଏ, ଫିର୍ MLA, MP। ହଏ ଦଦା। ଗୁଟେ ଗୁଟେ ଖାଲି ଦିଟା ଦଉଛେ, ନାଇଁ କେଁ? ହଏ ଦଦା। ରାଇଟ କଥା। ଦେଖ, ମୁଇଁ ଗଣୁଛେ। ଛାଡ଼ ଦାଦା, ସତ୍ କଥା କହେଲ। ହେ MLA, MP କେ ବି ଭୋଟ ଦେଇକରି କିଛି ଲାଭ ନାଇଁ ନା, ବୁଝଲେ କେଁ? ନାଇଁ। ହେଥିର୍ ଲାଗି ସେ ଶଲେ ମାନେ କିଛି ତାଙ୍କର୍ ସ୍ୱାର୍ଥ ଲାଗି ରହେସନ୍ ହୋ, କିଛି ବି କାମ ନାଇଁ କରନ୍। ବାକି ଆମର୍ ଏରିଆ ନ ଗୋଟେ ବାକି ଭଲ୍ MLA ଗୋଟେ ବାହାରୁଛେ ଯେ, ଦେଖମା। ଫେର୍ ବି ଛାଡ଼, ହେତାର୍ କଥା ଚିନ୍ତା କରି ଏବେ କିଛି ଲାଭ ନାଇଁ। ଚାଲ, ମାର୍କେଟ ବାଟେ ଆସିଥିବେ ନା ଆମର୍ ଆଇଟମ ମାନେ, ଚାଲ, ଗୁଟେ ଗୁଟେ ପଟେଇ କରି ଆଜି ଟିକେ ଜଲଦି ଆସମା। ଠିକ୍ ଅଛେ ଦାଦା, ହେନ୍ତା ହେଲେ ଯିମା, ହେନ୍ତା ହେଲେ ଆରୁ। ତମେ ତ ହୋ ଆଜି ଖୁବ୍ ହ୍ୟାଣ୍ଡସମ୍ ଲାଗୁଛ, ବାକି ସତ୍ କହବାକେ ବେଲେ। ତମେ ତ ଦିଟା ପଟାବ ଭଳିଆ ଲାଗୁଛେ। ସତେ କି ଦାଦା? ମତେ ତ ହେନ୍ତା ନାଇଁ ଲାଗବାର୍, ମାଲ୍ ଫାଲ୍ ଗୁଟେ ପଟବେ କି କେନ୍ତା ଯେ ଦାଦା? ତମକେ ନାଇଁ ପଟଲେ, ତମେ ଭାବୁଛ ତମେ ନାଇଁ ପଟେ ବୋଲି ଭାବୁଛ କେଁ? ତମକେ ନାଇଁ ପଟଲେ ତ ଆର୍ ଶାହରୁଖ ଖାନ ନାଇଁ ପଟେଇ ପାରେ ହୋ। ଶାହରୁଖ ଖାନ ରୁ ବି ତମେ ବେଟର ଲାଗୁଛ, ବୁଝଲ କେଁ? ସତେ? ନାଇଁ ପଟଲେ ତ ମୋର୍ ନା ନାଇଁ ସେ ହୋ ହିରୋ। ଚାଲ। ଯିମା ଦାଦା, ହେନ୍ତା ହେଲେ ଯିମା।